କରିବ ପାଖାଣ୍ଡି ଉପାୟେ। ବେଶ। ଭାଇ, ଯେନ୍ ତୁରେ ପିଟାନ ପିଟୁଛ, ଫଟୋ ଫଟୋ ଥି କିଛି ନାଇଁ ନ। ତାରାଗିଡ଼ି ତିରଗିଡ଼ା ନରଗଡ଼ ନିରଗିଡ଼ା ରେତା ହଉଛେ, କୁରକୁରା କୁରକୁରି ଥି କାଣା ଅଛେ? ହଁ। ଏଥି ସବୁ ଅଛେ। କିନ୍ତୁ ହେଟା ଜାନବାରଟା ଟିକେ କୋଡ଼ା ଅଛି। ବେଶ। ଏ ପିଲା, ହଁ। ଆରେ ତୁମେ କରୁଛ ହେନ୍ତା କି? ବାବୁ ସୁନୀଲ, ଶିବଙ୍କୁ ବମ୍ କାଏଁଥିର୍ ଲାଗି କୁହାହେସି? ହଁ, ହଁ। ଆମର୍ ପଣକିଟଲିଆ ଭାଇ, ହଁ, ହଁ। ଘୋଷ ପଣ୍ଡିତ, ହଁ। ଉତ୍ତର ଦେଲେ, ହଁ, ହଁ। ଜାଜୁଲ୍ୟମୟ ଜ୍ୟୋତି। ହଁ। ସେଥିର୍ ଲାଗି ବମ୍ କୁହାଯାଏସି। ହଁ, ହଁ। ମୁଇଁ କହିଥିଲି ଭାଇ, ବ ମ। ହଁ। ମ ତଲେ ହଲନ୍ଟେ ଲାଗିଛେ, ବମ୍। ହଁ। ଇତାର ଆକ୍ଷରିକ ଅର୍ଥ କାଣା? କାଣା? ଏ ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ନାଇଁ ହୋ ଭାଇ, ତୁମେ ହେଲ ଟିଙ୍ଗାଲୁ ଗାହାକ। ହଁ। ହେ ଉତ୍କା ଡେଗା ଖାଲି ସବୁ ଛୁଛାଟା। ହଁ। ଏ ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ପଡ଼ିଗଲା ହୋ ଜଣା ଚନ୍ଦର ସେଣା। ବାବୁରେ, କବି କାଁ ବୋଲି ଲେଖୁଛନ୍? ହଁ, ହଁ। ଆରେ ପଦ୍ମ ତୋଳା ଯାଇ ତୁମ୍ବିକୁ ଫୁକିଲେ। ପଦ୍ମ ତୋଳା ଯାଇ ତୁମ୍ବିକୁ ଫୁକିଲେ। ତୋଳା ଯାଇ ତୁମ୍ବିକୁ ଫୁକିଲେ। ପଦ୍ମ ତୋଳା ଯାଇ ତୁମ୍ବିକୁ ଫୁକିଲେ। ପଦ୍ମ ତୋଳା ଯାଇ ତୁମ୍ବିକୁ ଫୁଙ୍କିଲେ। ଆରେ ଢାମଣା କି କେବେ ଟେକିବ ଫଣା, ଚନ୍ଦର ସେଣା। କୀର୍ତ୍ତନ ନାଇଁ ହୋ ଭାଇ। ଆରେ କାଉ ଯଦି କୋଇଲି ହେବ। ହଁ। ହଁ। ଆସୁ। ଆମର ବାବଲି ଭାଇ ବି ବଜଉଥିଲେ। ହଁ, ହଁ। କାଁ ବୋଲଛେ? ହଁ, ହଁ। ଆରେ କାଉ ଯଦି କୋଇଲି ହେବ, କା କା କିଏ ରାବିବ? କାଉ ଯଦି କୋଇଲି ହେବ, କା କା କିଏ ରାବିବ? କାଉ ଯଦି କୋଇଲି ହେବ, କା କା କିଏ ରାବିବ? ତାପରେ ଆଖଡ଼ା କରିକରି ନାଚି ଏଇଛନ୍ ନୂଆ ନୂଆଟା ପରେ। ହଁ, ହଁ। ଏ ପିଲା, ହଁ। ଆରେ କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? କୁକୁରଟି ହୋଇଲେ ସିଂହ, ବିଷ୍ଠା କିଏ ଖାଇବ କୁହ? ତୁମେ କେତେ ଖଟବ କହ ତ? ହଁ। ଆମରଟା ହେନ୍ତେ ହଉଛେ। ହଁ। ଏ ବାବୁ, ହଁ, ହଁ। କବି କାଣା ଲେଖଲେ? ହଁ, ହଁ। ଆରେ ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ଭାଇ, ଟିକେ ଇକୋ ଦିଅ ନ। ଇକୋ ଟିକେ ଦିଅ, ମହା କଡ଼ା ହଉଛି। ହଁ, ହଁ। ଘୁଷୁରୀକୁ ଫୁଲ ହାର ପିନ୍ଧାଇଲେ। ହଁ। ଆରେ ଛାଡ଼ିବ କି ମଳମୂତ୍ର ବିଛଣା, ଚନ୍ଦର ସେଣା। ପଡ଼ିଗଲା ହୋ ଚନ୍ଦର ସେଣା, ପଡ଼ିଗଲା ହୋ ଜଣା, ଚନ୍ଦର ସେଣା, ପଡ଼ିଗଲା ହୋ ଜଣା, ଚନ୍ଦର ସେଣା। ଆମର ଅରୁଣ ଭାଇ ବୋଇଲେ, ହଁ। ମୁଇଁ ପରେ ଆଜ୍ଞା ଗର୍ବ କରୁଛେ ଭାଇ, କେନ୍ତା ମିଛ କଥା କହୁଛ ସଭାଥି। ହଁ, ହଁ। ମୁଇଁ ଗର୍ବ କରିକିରି ପରେ ତଲେ ପାହାକେ ଚଢ଼ଉଛେ। ହଁ, ହଁ। ଏ ଭାଇ, ତୁମେ ମୋର୍ ଗୋଡ଼ ଟେକାବାରଟା ଦେଖଲ, ହଁ। ଥୁଇବାରଟା ଦେଖଲ? ହଁ। ମୁଇଁ ଟେକେଇଥିଲି ମନେ କରି, କିନ୍ତୁ କଲେ କଲେ ଥୁଇଛେ। ହଁ। ଧରତୀ ମାତା କାହାର ପାହା ନାଇଁ ସହେବାର୍। ତୁମେ ତୁମର ଦୁଇ ପାହାକେ ପହେଲା ମୁଡ଼େ ବୁହ। ହଁ। ତାରପରେ ଅଲଗା ଲୋକ ପାଉନିବ। ତୁମେ ମାରୁଛ କି ନି ଭାଇ? ହଁ। ଓ ଭାଇ, ତୁମେ ମାରୁଛ କି ନି ପହେଲା ଚିନ୍ତା କର। ପରର ଦୋଷ ନରକେ ବାସ, ଆର୍ ଆପନା ଦୋଷ ଭୁଗଲି ଟୁପଲି। ଏ ପଡ଼ିଗଲା ହୋ ଜଣା ଚନ୍ଦର ସେଣା, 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 ପଡ଼ିଗଲା ହୋ ଜଣା ଚନ୍ଦର ସେଣା। କଚା ହେଇଯିବ ସୁନ୍ଦରୀ। କୀର୍ତ୍ତନ କରୁଛ କାଁ ଭାଇ? ହଁ। ଗୁଟେ ପ୍ରଶ୍ନର ହେଲେ ଉତ୍ତର ଦେସ। ହଁ, ହଁ। ଖାଲି ବାଉନୁଛ ତୁମେ ଲୁକ୍କୁ। ହଁ, ହଁ। ଏ ପିଲା। ହଁ, ହଁ। ଆସବା, ଗୁଟେ ଗୁଟେ ଗୀତ ଦେମା। ହଁ, ହଁ। ଆମର ଭାଇ ବି ଗାଇଥିଲେ। ହଁ, ହଁ। ଆମର ଭାଇ ବୋଇଲେ, ହଁ, ଠିକ ଅଛି, ଠିକ ଅଛି। ବାବୁରେ, ହଁ। କ୍ଷୀରୋଦିନୀ ବେହେରା, ହଁ। ଯିଏ କି ସରପଞ୍ଚ ଅଛନ୍, ହଁ, ହଁ। କିଛି ଭାରତୀୟ ଅର୍ଥ ମୁଦ୍ରା ପ୍ରଦାନ କରିଛନ୍, ହଁ, ହଁ। କଳାର ସମ୍ମାନ ରକ୍ଷା କରିଛନ୍। ହଁ, ହଁ। ଭଗବାନ ତାଙ୍କର ଚଳାପଥରେ କୁସୁମିତ କରନ୍ତୁ ବୋଲି ଆମେ କହେବାର। ହରି ବୋଲ। ଏବଂ, ହଁ। ତାଙ୍କ ରାଜନୈତିକ ଜୀବନରେ ଉତ୍ତରୋତ୍ତର ଉନ୍ନତି ହେଉ ବୋଲି ଆମେ କହେବାର। ହରି ବୋଲ। ସମଗ୍ର ଦର୍ଶକ ଦର୍ଶିକା ମାନଙ୍କର ମନୋଭୀଷ୍ଟ ପୂର୍ଣ୍ଣ ହେଉ ବୋଲି ଆମେ କହେବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ବାବୁରେ, ଥାବେ ଥାବେ ଆସୁ। ଆସୁ। ଗୁଟେ ଗୁଟେ ଗୀତ ଦେମା। ହଁ, ହଁ। ହଁ? ହଁ। ତାରପରେ ଆଗକେ ଆଗକେ ଯିମା। ହଁ, ହଁ। କାଁ ବୋଲି କହୁଛେ? ହଁ, ହଁ। ଆମର ଭାଇ ବି ଅନେକ ସମ୍ବଲପୁରୀ ଗାଇଲେ। ହଁ, ହଁ। ଗୟା ଗଲେ ଲାଭ ନାଇନ ବୋଇଲେ। ହଁ, ହଁ। ଗଙ୍ଗା ଗଲେ ଲାଭ ନାଇନ। ହଁ। କାଶୀ ଗଲେ ଲାଭ ନାଇନ ବୋଇଲେ। ହଁ। ନୁହେ ଭାଇ। ହଁ, ହଁ। ତୁମେ ଯଦି ଗଙ୍ଗା ଯାଉଛ, ହଁ, ହଁ। କି ଗୟା ଯାଉଛ କି ପୁରୀ ଯାଉଛ, ହଁ। କେନ୍ ମନ ନେଇକିରି ଯାଉଛ ସେ ତାର ଉପରେ ନିର୍ଭର କଲା। ହଁ, ହଁ। ବୁଝିଲ କି ନି? ହଁ। ତୁମେ ଯଦି ଟ୍ରେନ ଥି ପୁରୀକେ ଗଲ, ହଁ। ପ୍ରକୃତରେ ଜଗନ୍ନାଥଙ୍କ ଠାରେ ତୁମର ମନ ଅଛେ, ହଁ, ହଁ। କି ପୁରୀ ଥି ଘୁଗନି ଆର୍ ମୁଗଫଲି ଖାଇବାର ଲାଗି ଯାଉଛ ଯେ ହେଟା ତୁମର ଉପରେ ନିର୍ଭର କଲା। ହଁ, ହଁ। ଏ ପିଲା, ହଁ। ନାହେଲେ କୋଟି କୋଟି ଲୋକ ଆଜ୍ଞା, ହଁ। ପ୍ରୟାଗ କ୍ଷେତ୍ରକେ କାଏଁଥିର୍ ଲାଗି ଯାଉଛନ୍ ଭାଇ? ହଁ। ହେ କୋଟି କୋଟି ଲୋକ ଭକୁଆ। ହଁ, ହଁ। ତୁମେ ଖାଲି ବଡ଼କି ଟଲିଆ ଶିକ୍ଷିତ। ହଁ। ହେ ପ୍ରୟାଗକେ କାଏଁଥିର୍ ଲାଗି ହେତ୍କି ଲୋକ ଗଲେ? ହଁ। କିଏ କେନ୍ ମନ ନେଇକିରି ଯାଉଛେ, ହେତି କଥା ରହେଲା। ହଁ, ହଁ। ବାବୁରେ, ଭକ୍ତ ଆଜ୍ କହୁଛେ। ହଁ। ହରେ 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 ଭୋଲା ଶଙ୍କର, ଡମ ଡମ ଡମରୁ ଧର। ହରେ ହରେ ଭୋଲା ଶଙ୍କର, ଡମ ଡମ ଡମରୁ ଧର। ହର ହର ଭୋଲା ଶଙ୍କର, ଡମ ଡମ ଡମରୁ ଧର। ହେ ବାବା, ହଁ। ଆରେ ଭକ୍ତର ଭାବେ ତୁମେ କରୁଛ ଖେଲା। ହେ ବାବା, ହଁ। ଆରେ ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ଏ ପିଲା, ହଁ। ତୁଇ ଯେତେ ଆଖଡ଼ା କଲେ ହେଲେ କାଣା ହେବା ଗୋ? ହଁ, ହଁ। ବାବୁରେ, ହଁ। ଆମର ଭାଇ, ହଁ। ଉତ୍ତରୀୟ କିଛି ବସ୍ତ୍ର ପ୍ରଦାନ କରିଛନ୍। ହଁ। ବାବୁରେ, ହଁ। ଭାଇ ଆମକୁ ଯୋଗାଯୋଗ କରିଛନ୍। ହଁ। ଭାଇ ବୋଲି ନାଇଁ, ହଁ। ସାରା କମିଟିର ଭାଇମାନେ ଯେତେ ଅଛନ୍, ହଁ, ହଁ। ଆମର ଲାଗି ଅନେକ ପରିଶ୍ରମ କରିକିରି ଆଜି ସୁନ୍ଦର ପ୍ରୋଗ୍ରାମକେ ଚାଲୁ ରଖିଛନ୍ ବାବୁ। ହଁ, ହଁ। ସମସ୍ତଙ୍କର ଉନ୍ନତି ହଉ ବୋଲି ଆମେ ଦେଖବାର। ହରି ବୋଲ। କମିଟିର ଉନ୍ନତି ହଉ ବୋଲି ଆମେ ଦେଖବାର। ହରି ବୋଲ। ଆଉ ଏକ ବାର। ହରି ବୋଲ। ଭକ୍ତ କାଁ ବୋଲଛେ? ହଁ। ହରେ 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 ଭୋଲା ଶଙ୍କର। ହର ହର ଭୋଲା ଶଙ୍କର, ଡମ ଡମ ଡମରୁ ଧର। ହର ହର ଭୋଲା ଶଙ୍କର, ଡମ ଡମ ଡମରୁ ଧର। ହର ହର ଭୋଲା ଶଙ୍କର, ଡମ ଡମ ଡମରୁ ଧର। ହରେ ଭକ୍ତର ଭାବେ ତୁମେ କରୁଛ ଖେଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ବମ୍ ବମ୍ ଭୋଲା, ବମ୍ ବମ୍ ଭୋଲା, ଧଏନ ଧଏନ ବାବା ତୁମର ଲୀଲା। ଭାଇ, ପାର୍ବତୀକେ ଉତ୍ତର ଦେବେ ଶିବ। ହଁ, ହଁ। କେତେ ଦୂର ଆଗକେ ନେଲ ହୋ? ହଁ, ହଁ। କେତେ ଦୂର ଆଗକେ ନେଲ? ହଁ। ତୁମର ତ ମନ ନାଇଁ ନ। ହଁ। ବାବୁରେ, ହଁ, ହଁ। କାଁ ବୋଲୁଛେ? ହଁ। ଏ ଘରେ ଘରେ ପୁରେ ପୁରେ ସତେ, ପୂଜା କରୁଛନ୍ ତୋର ଭଗତେ। ଘରେ ଘରେ ପୁରେ ପୁରେ ସତେ, ପୂଜା କରୁଛନ୍ ତୋର ଭଗତେ। ଘରେ ଘରେ ପୁରେ ପୁରେ ସତେ, ପୂଜା କରୁଛନ୍ ତୋର ଭଗତେ। ବାବୁ, ଶ୍ରାବଣ ମାସ ହେଇଗଲେ, ହଁ, ହଁ। ଘରେ ଘରେ ମହାଦେବଙ୍କର ପୂଜା ଚାଲିଛେ। ହଁ, ହଁ। କାଁ ବୋଲଛେ? ହଁ। ଆରେ ଆମେ ସବେ ପ୍ରଭୁ ତୁମର ତ ଚେଲା। ବମ୍ ବମ୍ ଭୋଲା। ଶୁଣ ସୁଜନ, ବାରେ ଦେଇ ନମନ। ଶୁଣ ଶୁଣ ସୁଜନ, ବାରେ ଦେଇ ନମନ। ଶୁଣ ଶୁଣ ସୁଜନ, ବାରେ ଦେଇ ନମନ। ଶୁଣ ଶୁଣ ସୁଜନ, ବାରେ ଦେଇ ନମନ। ମୋର୍ ଅରୁଣ ଭାଇ ବୋଲିଥିଲେ, ହଁ। ମନ ତୁମର ନିର୍ମଲ ନାଇନ ବୋଲିଥିଲ ଭାଇ। ହଁ। ପହେଲା ତୁମର ମୁହଁକେ ଦେଖି ଦେଖ। ହଁ, ହଁ। କେତେ ନିର୍ମଲ ଅଛ ଯେ। ହଁ, ହଁ। ବାବୁରେ, ହଁ। କାଁ ବୋଲୁଛେ? ହଁ, ହଁ। ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜନମ। ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜନମ। ଶୁଣି ଶୁଣାଇଲେ ଧନ୍ୟ ହେବ ମଣିଷ ଜୀବନ। ଅନ୍ତକାଳେ ନ ଦଣ୍ଡିବ ତାର ସପନ। ଶୁଣ ଶୁଣ ସୁଜନ, ବାରେ ଦେଇ ନମନ। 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 ଭାଇ, ତୁମେ ନାଇଁ ପାର କୀର୍ତ୍ତନ କରି। ହଁ। କାଁ ଥିଲେ ତୁମେ କେତେଟା ଗୀତ ଗାଇବ ଆର୍ ଖିଜେଇ ଲାଗବ। ହଁ, ହଁ। ଶିବ କାଁ ବୋଲି କହୁଛନ୍? ହଁ, ହଁ। ଆରେ ପ୍ରାଣ ସଖୀ ଗୌରୀ ଲୋ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ପ୍ରାଣ ସଖୀ ଗୌରୀ ଗୋ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ମନ ଦେଇକିରି ଶୁଣ, ଗୁଟେ ଗୁଟେ କିରି ବୁଝାଉଛେଁ। ହଁ, ହଁ। ଚାଲଲ ଇଟା କେଁ? ହଁ। ବଲ ନ ତ ଯୋ ଭଞ୍ଜା ବଲ। ହଁ। ଯୋ ଫୁନ ଫୁନା କରିକିରି ଆଇବ, ଟାୱାର ଆଉଛେ। ହଁ, ହଁ। ଏ ପିଲା, ହଁ, ହଁ। ମଶା ଲାଗୁଛେ। ଶିବଙ୍କର ଜାଜୁଲ୍ୟ ଜ୍ୟୋତିକେ ପରେ ବମ୍ ବୋଲସନ୍। ହଁ। ବୋଇଲେ କୃଷ୍ଣଙ୍କର ନ ଜ୍ୟୋତି ନାଇଁ ଥାଇ? ହଁ। ଭଗବାନ ରାମଙ୍କର ନ ଜ୍ୟୋତି ନାଇଁ ଥାଇ? ହଁ, ହଁ। କାହାକେ ଠକୁଛ ଭାଇ? ହଁ, ହଁ। ସଭା ଥି ଆଜ୍ଞା ମାନେ, ପଣ୍ଡିତ ଆଜ୍ଞା ମାନେ ଅଛନ୍। ହଁ, ହଁ। ଇନ୍ତା ତୁମେ ଭୁଆଁ ବିଲେଇକିରି ଗଲା ଥର କୀର୍ତ୍ତନ କରିଛ। ହଁ। ଆଜ୍ଞା ମାନେ କେତେ ଆଶା କରିକିରି ଫେର୍ 2 ନମ୍ବର ଡାକିଥିଲେ। ହଁ, ହଁ। ଏନ୍ତା ଠକୁଛ ତୁମେ। ହଁ, ହଁ। କାଁ ବୋଲଛେ? ହଁ, ହଁ। ଆର ପ୍ରାଣ ସଖୀ ଗୌରୀ, ଅଛି ବୁଝାଇ, ଅଛି ବୁଝାଇ। ପ୍ରାଣ ସଖୀ ଗୌରୀ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ହଁ, କେନ ଇଟା ଆଖଡ଼ା ଆସିବ ପ୍ରଦୀପ? ବରତଲେ କେଁ? ଏ ପିଲା, ହଁ। କାଁ ବୋଲୁଛନ୍ ଶିବ? ହଁ। ଆରେ ପଚାରିଲ ଯାହା ଆଗୋ ଚାରୁ ଦେହା। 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 ବାବୁରେ କୀର୍ତ୍ତନିଆ ଥା ବସୁ। ହଁ, ହଁ। ଆରେ ଗୋଟି ଗୋଟି ଦେବି ବୁଝାଇ। ଗୋଟି ବୁଝାଇ। ଶୁଣ ସଖୀ ଗୌରୀ ଗୋ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ଶୁଣ ସଖୀ ଗୌରୀ ଗୋ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ଶୁଣ ସଖୀ ଗୌରୀ ଗୋ, ଶୁଣ କହୁଅଛି ବୁଝାଇ, ଶୁଣ କହୁଅଛି ବୁଝାଇ। ଶିବ କାଁ ବୋଲିକିରି ଉତ୍ତର ଦେଇଛନ୍? ହଁ, ହଁ। ସବୁଥିର୍ ବିଧି ଅଲଗା ଅଲଗା ଅଛେ। ଅଛେ। ଆରେ ଉପବାସ ପ୍ରିୟ ବିଷ୍ଣୁ, ଜଳଧାରା ପ୍ରିୟ ଶିବ। ନମସ୍କାର ପ୍ରିୟ ଭାନୁ। ଏ ପିଲେ, ଆରେ ବ୍ରାହ୍ମଣ ଭୋଜନ ପ୍ରିୟ। ଭଗବାନ ବିଷ୍ଣୁ, ହଁ, ଉପବାସରେ ଖୁସି ହୁଅନ୍ତି। ହଁ, ହଁ। ମାସୋପବାସୀ ଦୁହିତା ପ୍ରଦାନୀ। ହଁ, ହଁ। ମିଷ୍ଟାନ୍ନ ଦାତା ତରୁଣାଗ୍ନିହୋତ୍ରୀ। ହଁ। ବେଦାନ୍ତଗା ସହସ୍ର ଚନ୍ଦ୍ର ଦର୍ଶୀ। ହଁ, ହଁ। ଷଡ଼ବିଧ ଜନେ ମମ ପଶ୍ୟାମି। ହଁ। ବାବୁରେ। କିନ୍ତୁ, ହଁ, ଭଗବାନ ଶିବ ହେଲେ ଜଳ ପ୍ରିୟ। ହଁ, ହଁ। ମନ୍ଦିର ମାନକୁ ରୁଦ୍ରାଭିଷେକ ବି କରାଯାଏସି। ହଁ, ହଁ। ଶିବ ବୋଇଲେ ପାର୍ବତୀକେ, ହଁ, ହଁ। ଗୋ ସଖୀ, ହଁ, ମନ ଦେଇକରି ଶୁନ। ହଁ। ଆରେ ଶ୍ରାବଣ ମାସରେ, ଆରେ ପ୍ରତି ସୋମବାରେ। ପ୍ରତି ସୋମବାରେ, ପ୍ରତି ସୋମବାରେ, ସୋମବାରେ, ପ୍ରତି ସୋମବାରେ, ପ୍ରତି ସୋମବାରେ, ପ୍ରତି ସୋମବାରେ। ଅନେକ ମାସରେ ମୋର ପୂଜା ବିଧି ରହିଛେ। ହଁ, ହଁ। ଫାଲ୍ଗୁନ କୃଷ୍ଣ ଚତୁର୍ଦ୍ଦଶୀରେ, ହଁ, ହଁ। ମୋର ଜାଗର ରାତ୍ରି ଉତ୍ସବ ବି ହେସି। ହଁ, ହଁ। କିନ୍ତୁ ଇଟା ଟିକେ ନିଆରା ଏ। ହଁ, ହଁ। ଶ୍ରାବଣ ମାସରେ, ହଁ, ପ୍ରତି ସୋମବାରେ। ହଁ। ଆରେ ଯେ ପୂଜେ ଚରଣେ ମୋର, ଯେ ପୂଜେ ଚରଣେ ମୋର, ଯେ ପୂଜେ ଚରଣେ ମୋର, ଯେ ପୂଜେ ଚରଣେ ମୋର। ବାବୁରେ, ଦୁନିଆ ଥି ଯେତେ ଦାନ ଅଛେ, ହଁ, ହଁ। ସବୁଥିରୁ ବଡ଼ ଦାନ ହେଲା ଆଜ୍ଞା, ହଁ। ଅନ୍ନ ଦାନ। ହଁ। ଯଦି କିଏ ତୋତେ ଟଙ୍କା ଦେବା, ହଁ। ତୋର ମନ ଶାନ୍ତି ନାଇଁ ହୁଏ, 100 ଦେଇଥିଲେ ଆର୍ 200 ଦଉ ବୋଲବୁ। ହଁ। ବୁଝିଲୁ? ହଁ। କିଏ ସୁନା ଦେଲେ ଭରେ ଦେଇଥିଲେ ଆର୍ ଭରେ ଦଉ ବୋଲବୁ। ହଁ। କିନ୍ତୁ ଅନ୍ନ ଦାନ, ହଁ। ଯଦି ଖାଉଛୁ ତୋର ପେଟ ଭରିଗଲା, ହଁ, ହଁ। ଆର୍ ନେବୁ କା ବୋଇଲେ ବାଧ୍ୟ ମନା କରବୁ। ହଁ। ଇଟା ଅନ୍ନ ତ ନୁହେ, ହଁ। କୁରକୁରିଆ, କିନ୍ତୁ ଫେର ବି ଖାଇବାରଟା। ହଁ, ହଁ। ଇଟାର ଟାଇମ ନାଇଁ ଲାଗେ, ବସଲା ଫାଡ଼ଲା ଠୁକଲୁ। ହଁ। ଭାଇଙ୍କର ମଙ୍ଗଳ ହେଉ ବୋଲେ ଆନନ୍ଦେ କବାର। ହରି। ସମଗ୍ର ଦର୍ଶକ ସମାଜର ମନୋଭୀଷ୍ଟ ପୂର୍ଣ୍ଣ ହେଉ ବୋଲେ ଆନନ୍ଦେ କବାର। ହରି। ଶ୍ରାବଣ ମାସରେ ପ୍ରତି ସୋମବାରେ, ହଁ, ହଁ। ଯେ ପୂଜେ ଚରଣେ ମୋର। ହଁ। ଆରେ ତାଠାରେ ମୋ ମନ ହୁଅଇ ପ୍ରସନ୍ନ ହୋ। ହୁଅଇ ପ୍ରସନ୍ନ, ହୁଅଇ ପ୍ରସନ୍ନ। ଆରେ ତାଠାରେ ମୋ ମନ ହୁଅଇ ପ୍ରସନ୍ନ। ହୁଅଇ ପ୍ରସନ୍ନ, ହୁଅଇ ପ୍ରସନ୍ନ। ଆରେ ଶୁଣ ଗୋ ତୁମ୍ଭ ଉତ୍ତର। ଶୁଣ ଗୋ ତୁମ୍ଭ ଉତ୍ତର। ଶୁଣ ଗୋ ତୁମ୍ଭ ଉତ୍ତର। ଶୁଣ ଗୋ ତୁମ୍ଭ ଉତ୍ତର। ଆମର ବୋଲବମ୍ ଭାଇମାନକୁ ଦେଖବେ ଆଜ୍ଞା। ହଁ। ସବୁ ପୁରାଣ ଥି ଅଛେ। ହଁ। ଶିବ ନିଜେ କହିଛନ୍। ହଁ। କାଉଡ଼ି ବୁହିକିନି, ହଁ। କାଏଁଥି ଲାଗି ଚାଲତେ ଯାଏସନ୍? ହଁ। ଖାଲି ପାଦେ ମାସ ସାରା। ହଁ। କେତେ ଦୁଃଖ ସହିକିରି। ହଁ। ଖରା କାଏଁ ବର୍ଷା କାଏଁ, କେନ ରାସ୍ତା ଅଛେ ତ କେନ ଖାଲ ଢିପ ଇଟା ପଥର ବି ପଡ଼ିଥିଲେ। ହଁ, ହଁ। ଖାଲି ପାଦେ ଚାଲି ଚାଲି ଯାଉଛନ୍। ହଁ। ବହୁତ କିଲୋମିଟର କିଲୋମିଟର ପଲେଇ ଯାଉଛନ୍। ହଁ, ହଁ। ଇଟା ବି ଲେଖା ହେଇଛେ। ହଁ। ଆରେ କଷ୍ଟ ଦେଇ ଅଙ୍ଗେ, ଆରେ ପାଣି ଢାଲି ଲିଙ୍ଗେ। ପାଣି ଢାଲି ଲିଙ୍ଗେ, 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 ପାଣି ଢାଲି ଲିଙ୍ଗେ। ବାବଲି ଭାଇ, ଆମର ଗାହକ ଭାଇ ଗଲେନ ଫୁନ ଫୁନା କରିକିରି ଖାତା ପତର ଡୁଙ୍ଗିକିରି ଆଇବେ ଆର୍ କୀର୍ତ୍ତନ କରବି। ହଁ। କଷ୍ଟ ଦେଇ ଅଙ୍ଗେ ପାଣି ଢାଲି ଲିଙ୍ଗେ। ହଁ, ହଁ। ଆରେ ଯେ ପୂଜେ ଚରଣେ ମୋର। ଯେ ପୂଜେ ଚରଣେ ମୋର। ଯେ ପୂଜେ ଚରଣେ ମୋର। ଯେ ପୂଜେ ଚରଣେ ମୋର। ବାବୁରେ, ଶିବ କହିଲେ, ହଁ, ହଁ। ଆରେ ସେହି ମୋର ପ୍ରିୟ, ନାହିଁ କି ସଂଶୟ। ନାହିଁ କି ସଂଶୟ, ନାହିଁ କି ସଂଶୟ, ନାହିଁ କି ସଂଶୟ, ନାହିଁ କି ସଂଶୟ। ଆରେ ଶୁଣ ଗୋ ଦେବୀ ଉତ୍ତର। ଶୁଣ ଗୋ ଦେବୀ ଉତ୍ତର। ଶୁଣ ଗୋ ଦେବୀ ଉତ୍ତର। ଶୁଣ ଗୋ ଦେବୀ ଉତ୍ତର। ବାବୁରେ, ହଁ। ଶିବ ବାଗିର ଦେବତା ନାଇଁ। ହଁ, ହଁ। ସଭେ ଦେବ ବେଲେ ଇ ଦେବ ଦେବ ଫେର ମହାଦେବ। ହଁ, ହଁ। ଦେବ ରୂପରେ ଦେବ। ହଁ। ଇଥି ଆକ୍ଷରିକ ଅର୍ଥ ମାନେ ଅଛେ ଭାଇ। ହଁ। ଯଦି ଚେଷ୍ଟା କର ମତେ ବୋଇଲେ ପ୍ରଶ୍ନ ଉତ୍ତର ମୁଇଁ ନାଇଁ ଦେଲି ବୋଇଲେ ତୁମେ ଦିଅ। ହଁ, ହଁ। ୟୁଟ୍ୟୁବ ଲାଗି ଯେ ସହଜ କଥା ନାଇଁ ଭାଇ। ହଁ। ଗୁଟେ ପ୍ରଶ୍ନର ଉତ୍ତର ସମାଧାନ କରବାର ଲାଗି, ହଁ, ହଁ। ବହୁତ ସାଧନା ଲାଗ୍ସି। ହଁ, ହଁ। ହେଟା ସୋଚ ମିଲିଯିବା। ହଁ। ଚେଷ୍ଟା କର, ବମ୍ ବେଲେ କାଣା? କାଣା? ହଁ। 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 ହଁ, ହଁ। ହଁ, ହଁ। www.com। ହଁ। ଶିବ ବାବା ୱେଲକମ୍। ହଁ। ହଁ, ହଁ। ଶିବ ବାବା କେନ୍ତା ମନୁଷ୍ୟ? ହଁ। ଶିବ ବାବା ତାକର ହିରୋ ଫେ। ହଁ। 7730 ଶିବ ବାବା ଆମର ହିରୋ ବୋଇଲେ। ହଁ। ମହାଦେବ ବାବା କେନ୍ତା ହେଇଛେ ଜାନଛୁ? ହଁ। ମହାଦେବ ବାବା କେନ୍ତା ଲୋକାନ? ହଁ। ତୋର 3 ନମ୍ବର ଆଁଖ ଖୁଲଲେ ପୁରା ଖାର ହେଇଯିବୁ, ଜାନଛୁ କି ନି ଭାଇ? ହଁ, ହଁ। ତାହାକୁ ବେର ତୁ ୱେଲକମ୍ କରୁଛୁ। ହଁ, ହଁ। ଆରେ ଶରଣକେ ମରଣ ନାଇଁ, ବୁବୁରା ଦେଖ ନ କେନୁ ଗୁଟେ ଶିବ ମନ୍ଦିରକେ ଭକ୍ତ ଯାଏସି। ହଁ, ହଁ। କିନ୍ତୁ ତୁମେ ଶିବଙ୍କୁ ଡାକୁଛ। ହଁ। ମୋର୍ ଘରକେ ଆସ, welcome, welcome. ହଁ, ହଁ। ଶିବ ବାବା ତୁମର ହିରୋ ବେଲେ ପାର୍ବତୀ ତୁମର ହିରୋଇନ। ହଁ। ଆର୍ ଛୁଚୁ ମୂଷା କାଣା ଡାଇରେକ୍ଟର କେଁ? ହଁ, ହଁ। ଓ ଭାଇ, ହଁ। ଗଣେଶ କିଏ ହୋ? ପ୍ରଡ୍ୟୁସର। ହଁ। ଆର୍ ଫାଲତୁ କଥା ନାଇଁ କହ, ବହିର ବାଜନା ମାନେ ବଜ ଯେ ଭଲ୍ ଲାଗବା। ହଁ, ହଁ। ହଁ। କାର୍ତ୍ତିକ ହଉଛନ୍ କମେଡିଆନ ପରି। ହଁ। ଏ ପିଲେ! ହଁ, ହଁ। ମୁଇଁ କହିଥିଲି, ହଁ, ହଁ। ଗୁରୁଙ୍କୁ ମୁଇଁ ଚିନ୍ତା କରିଛେଁ। ହଁ, ହଁ। ଗୁଟେ ରାବଣ କୃତ ଶିବ ତାଣ୍ଡବ ହେବାର କଥା ବୋଇଲି। ହଁ, ହଁ। ଆଦ୍ୟତି ବାଲମ ପନଲତେ ଗୁଲୁଲମ। ହଁ, ହଁ। କୃଷ୍ଣ ଚୈତନ୍ୟ ନିତ୍ୟ। ୱା ଗୋ ତୋର ନିତ୍ୟ। ହଁ। ଏ ପିଲେ! ହଁ। ସଚ୍ଚିଦାନନ୍ଦ ବିଗ୍ରହ ମୂଲତି। ହଁ, ହଁ। ହବ ଭାଇ। ହାତ କେନ୍ତା କିନ୍ଦରୁଛେ ପହେଲା ହାତ କ୍ଲିୟର କର। ବିଲକୁଲ ଦେଖ। ହଁ। ହଁ, ହଁ। ଟାଇମ ନାଇଁ ନ। ହଁ, ହଁ। ହଁ। ହଁ, ହଁ। ହଁ, ହଁ। ହଁ, ହଁ। ହଁ, ହଁ। ହଁ, ହଁ। ଆଉ ହେଇଯାଉ ଟିକେ କିନ୍ଦରାନ। ହଁ। ହଁ, ହଁ। ଗାହକ ବାହକ ଦୁହି ଲୋକ ଫେଲ୍ ଆଁଦବୁ। ହଁ। ସେଟା ଚାଲି ଦେଖ ନା, ମୁଇଁ ପୁରା ଗୁଡ଼ା ମାରୁଛେଁ, ମୋର୍ ଭାଇକେ ଦେଖିବି। ସବୁବେଲେ ଚାଲି। ଇଟା ଚାଲି ସବୁବେଲେ ଗର୍ବ ଆସିଯିବା, ଆସିଯିବା। ଭାଇ, ଚାଲିରେ ଶାଳୀନତା ରଖ। ମୁଇଁ କେତେବେଲେ ନାଚିଲି ବୋ ଭାଇ? ହଁ। ମୁଇଁ ପୁରା ଇନ୍ତା ଇନ୍ତା କରୁଥିଲି। ହଁ। ଆର୍ ତୁମେ ଯେନ୍ ନାଚି ନାଚୁଥିଲ ଭାଇ, ହଁ। ଆର୍ ନାଇଁ ମିଲେ ନ ବିଲକୁଲ। ହଁ। ଇଟା କିଏ ହୋ? ଗୌରାଙ୍ଗ ମହାପ୍ରଭୁ ନାଚୁଥିଲେ କାଁ ନଦିଆ ଥି? ହଁ, ହଁ। ଓ ଭାଇ, ଶାଳୀନତା ରକ୍ଷା କର। ହଁ। ଇଟା ଯୁଗୀପାଲି। ଅଲଗା ନ ଦେଖାବ ଏଟା। ଏ ବୀରେ! ବାଦ୍ୟ ଦାମା! ହଁ। ବାଦ୍ୟ କେନ୍ତା ଅଛେ? କେନ୍ତା ଅଛେ? ତ୍ରିଘଣ୍ଟି ଘଣ୍ଟା ଅନୁଘଣ୍ଟା ଝିନ୍ ଝିନ୍ ଝୁମ୍ପା ନୁ ଝୁମ୍ପା। ଝୁମ୍ପା। ତ୍ରିଘଣ୍ଟି ଘଣ୍ଟା ଅନୁଘଣ୍ଟା ଝିନ୍ ଝିନ୍ ଝୁମ୍ପା ନୁ ଝୁମ୍ପା। ଝୁମ୍ପା। ପ୍ରକଟ ପରିସର ଭାବେ ତଦ୍ଗିରିଡ଼ି ତଦ୍ଗିରିଡ଼ି ନାଚତ ରାଧା। ରାଧା। ଛଲାଲ ଲଖଟା ଲଲାଲ ଲଖଟା ଖିଟାକ୍ଟା ଦୁଲୁ ଖିଟାକ୍ଟା ଦୁଲୁ ବାଜେ କୀର୍ତ୍ତନ୍ୟଶ୍ଚ ମୃଦଙ୍ଗ। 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 ଶ୍ଲୋକ କହେଲା ବେଲେ ବି ପର୍ଛା ହେବାର କଥା ଆଜ୍ଞା। ହଁ। ଆର୍ ବଜାଲା ବେଲେ ବି ପର୍ଛା ହେବାର କଥା। ହଁ। ନାଇଁ ବୁଝଲ? ହଁ। ଆସୁ। ଓହୋ। ଝୁମ୍ପା। ହଁ। ହଉ। ହଁ। ବୋଲବମ୍, ଆମର ପାଟଣା ସାହିର ସମସ୍ତ ସଭ୍ୟ ଋଷଶାଳ ପାଖକୁ ଯାଆନ୍ତୁ। ହଁ। ହଁ, ହଁ, ଦେ ଜଲଦି, ପେଟ ପୂଜା ହେବା ଅଛେ। ହଁ, ହଁ। ଜଲଦି ଦେ। ହଁ। ହଁ। ଝୁମ୍ପା। ଝୁମ୍ପା। ପ୍ରକଟ। ହଁ, ହଁ। ହଁ। ଲିଙ୍ଗରୁ କିଏ ବାହାରିଛେ ପରେ? ଶିବଲିଙ୍ଗରୁ କିଏ ବାହାରିଛେ ପରେ? ଲିଙ୍ଗରୁ କିଏ ବାହାରିଛେ, ଏଇଟା ପ୍ରଶ୍ନ ଜାଣିଛୁ ବେଲେ କହିଦେବ। ହୟ ହୋ ଗୁରୁ। ହଁ। ଡଣ୍ ପଦେ ଦେଖି ପକେଇଛେ ଆର୍ ସେଟାକେ ଆସିକିରି ପଚରଉଛେ ନା ହୋ। ଡଣ୍ ଦିଆନ୍ ତାର ମାନେ ବାହାରୁଛେ ହୋ। ହଁ। ହୋ, ହୋ, ଗୁରୁ। ହଁ। ଲିଙ୍ଗରୁ କିଏ ବାହାରିଛେ? କିଏ? ଅସୁର ମାନକର ହଁ। ଗୁରୁ ହଁ। ଶୁକ୍ରାଚାର୍ଯ୍ୟ ବାହାରିଛନ୍ ଭାଇ। ହଁ। ଲିଙ୍ଗରୁ। ହଁ। ଦେଖ, ହଁ। ଏଥର ହସି ଦେଲା, ଦେଖ। ହଁ। ହେଲା? ହେଟାର ଥାପଡ଼ି ନାଇଁ ଦିଅ। ହେଲା ତ? ପାରବ ବେଲେ ଯେନ ଲାଗବା ଦିଅ, ଗାଲ ଆଡ଼େ। ଦେଖ, ମୁହେଁ କପଡ଼ା କାଣା ଖାପୁଛୁ, ଆଜ୍ଞା ମାନଙ୍କୁ ପଚରା। बोलो भाई प्रेम से। ଏ ରାଧେ। ବାବୁ ରେ, ଗୁଟେ ଓଡ଼ିଶୀ ଭାବଟେ ଦେମା। ଆଜ୍ଞା ମାନେ କହୁଥିଲେ ଗୁଟେ ପଦରେ ଯାଉଛେ ବୋଇଲେ, ଓଡ଼ିଶୀ ଭାବଟେ ହେବା। ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ହଁ। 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 ଆଇନାକୁ କେତେ ପଛୁ ଅଛୁ ମୂର୍ଖ ମଇଳା ଅଛି ତୋ ମୁହଁରେ। ମୁହଁରେ। ଆଇନାକୁ କେତେ ପଛୁ ଅଛୁ ମୂର୍ଖ ମଇଳା ଅଛି ତୋ ମୁହଁରେ। ମୁହଁରେ। ଅତି ଚାଟୁ କଥା କହିବାଟା ଜାଣ କଳାକାର ଧର୍ମ ନୁହେଁ ରେ। ନୁହେଁ ରେ। ବିଦ୍ୟାରେ ହୋଇ ବାଦ, ବିଦ୍ୟାରେ ହୋଇ ବାଦ। ପି ଦେଶୀ ମଦ ଆନନ୍ଦରେ ମୂର୍ଖ ହେଉଅଛୁ ଗଦ ଗଦ। ଗଦ ଗଦ। ରେ ବାବଲି ଗଧ। ହଏ ବୋ। ଏ ପିଲା, ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ଶ୍ୟାମକୁ ଜୁହାର, ତାର ପ୍ରେମକୁ ଜୁହାର ମା। ଶ୍ୟାମକୁ ଜୁହାର। ବଢ଼ିଆ ଓଡ଼ିଶୀ ଚମ୍ପୁ ବାଲା ଗାହକ କାଞ୍ଜେ। ହଁ। କାହିଁ ଗଲା, ଦିମାଗ ଫେଲ ହେଇଗଲାନ। ହଁ। ଆରେ ସେ କରୁ ଗୋ ସେ ପୀରତି, ସେ କରୁ ଗୋ ସେ ପୀରତି, ସେ କରୁ ଗୋ ସେ ପୀରତି, ସେ କରୁ ଗୋ ସେ ପୀରତି। ଆରେ ଯା ଦେହ ଲୁହାର ମା। ତାର ପ୍ରେମକୁ ଜୁହାର ମା। ଓ ଶୁଣିଥିଲି।